မင်္ဂလာပါ Saint Chee Film Production မှမြန်မာရုပ်ရှင်နဲ့ဗီဒီယိုဇာတ်ကားကောင်းတွေကိုရေးနေအထောက်နဲ့တင်ဆက်ပြသပေးသွားမှာဖြစ်လို့အစီအစဉ်ကောင်းတွေကိုလက်လွတ်မသွားရအောင် Subscribe button လေးကိုနှိပ်ပြီးခေါင်းလောင်းလေးကိုနှိပ်ထားပေးပါအောင်နော်ဆရာကြောင်မြင့်ရှင်နဲ့အတူအသွင်ပုံတရံပြောင်းပြီးတိုက်ခိုက်နှိမ့်ရမှာဆိုတော့မြို့တူနန်လူပေါင်းပြီးပထမတတိကိုရမှာဖြစ်မှာတော့ဆရာနန်ကိုနန်ချင်းတိုက်ခိုက်ရတဲ့အဖြစ်ကိုမင်းလည်းကြုံမှာပေါ့ကွာဝိညာဉ်လွှင့်နေမှာစနေတော့ဟာမင်းရဲ့နန်နဲ့သူ့ရဲ့နန်ကိုပေးတွေ့ပြီးတဲချက်လို့လဲတော့သူ့အတွက်ထက်လန်းမရှိပဲပြိမိသွားတာပေါ့အဲ့ဒီခါကျတော့မှပဲသူ့ကိုနိုင်မဲ့နီးလန်းရှာပြီးအဆုံးသတ်ရတာပေါ့ကွာအဲ့လိုမှညံကိုလွှာမသွုံးဘူးဆိုရင်အစမတည်မြင့်မကျိုးနဲ့စိုးကျိုးတွေထပ်ပြီးဖန်တီးပေးနေအောင်ပါသူတို့ကဆရာပြောတဲ့စကားတွေကပညာသားပါလိုက်တာကွာမှတ်သားစရာတွေကလည်းမယိုးနိုင်အောင်တိုးရပါမယ်ပညာကိုပဲအားကိုးပြီးတော့ညံကိုလွှာမသွုံးဘူးဆိုရင်ရှေ့လျှောက်ရမယ်ခီးရရှေ့မရောက်ပဲနောက်ကိုပဲပေါက်နေတော့မှာအဲ့တော့ကျုပ်လည်းပညာတွေအများကြီးကြိုးစားပြီးသင်ယူအောင်မယ်ဆိုတော့တုတ်ကူတွေးပြီးတော့သဘောပေါက်ပါတယ်ပညာဆိုတာဘယ်တော့မှစီးပူးလေးလာလို့ကုန်တဲ့ຢာတော့မဟုတ်ဘူးကွာအသိပညာအတတ်ပညာဆိုတာလိုက်စားလေးနည်းနည်းလေးကျေပြန့်လေးပဲအဲ့ဒါကြောင့်လို့လဲပညာကိုအားကိုးဉာဏ်ကိုသုံးဝိရိယကိုလည်းမဖြုံးနဲ့လုံလောက်ကိုလည်းစိုက်တဲ့မာရုမြတ်စွာဘုရားရှင်ဟောကြားခဲ့တာပေါ့ကွာကံဉာဏ်လုံလောက်ဝိရိယအဲ့ဒီကံအကြောင်းတရား၄ပါးနဲ့ညီမအောင်မြင်မှုဆိုတာရတာကွာ။ဆရာနဲ့အတူခီးတွေဆက်ပြီးလောကကောင်းကျိုးအတွက်တော်တော်လို့လို့တည်ဖို့နိုင်မဲ့လူတွေသာရှိလာခဲ့မယ်ဆိုရင်ပျော်ရွှင်ခြင်း၊တရားခြင်း၊ငြိမ်းချမ်းခြင်းတွေနဲ့လောကတစ်ခွမှာတရားမှုနဲ့သာသနာပြုနိုင်မှာမလွဲဧကံပါပဲဆရာ။ခဲခဲ။ငါတို့အပြောတွေရပြီးတော့အလုပ်တွေစလိုက်အောင်ဒီတော့ကနှက်ကြော်ပြောတဲ့အတိုင်းဆိုရင်တိကျုပ်တော့ပဲပေါ့ဒါဆိုလို့ရှိရင်အောင်လန်းဆရာရက်ခရှိတယ်လို့တော့ဒီတော့မလို့ဆရာဟုတ်တယ်ဒါပေမဲ့လောလောဆယ်တော့သူ့ကိုတွေ့ဖို့ဖြစ်နိုင်ပြီပေါ့ဟိုအဲ့ဒါဆိုရင်အဲ့အောင်လန်းဆရာလူတွေနဲ့ဝေးတဲ့ဒီတော့ထဲမှာနေလဲဆိုတော့ဟိုသူ့ရဲ့ပညာကိုအစင်းမြင့်နေဆိုတဲ့သဘောလားဆရာရှင်ပြိုင်မှုတိုင်းမှာအနိုင်လိုချင်ကြတာငါတို့ရဲ့လူတပါဝါပဲ။သူလဲသူလှုပ်ထားတဲ့အလုပ်တွေသူ့ရဲ့နာမည်လေးရေရှည်တည်တံ့အောင်လို့ကြိုးစားနေတာနေမှာပေါ့ကွာ။ဒီတော့ကအောင်လန်းဆရာရက်ခနေတယ်တော့ဆိုတော့ဒါသူပိုင်နဲ့သူ့အိမ်လိုဖြစ်နေမှာပေါ့။သူ့ကိုလာပြီးရှင်ပြန်ညားတဲ့လူတွေကလည်းသူ့ရဲ့အိမ်ကိုလာပြီးရှင်ပြန်ညားတယ်ဆိုတော့သဘောဖြစ်နေမှာပေါ့ဆရာ။ငါတို့ရဲ့အလုပ်ကမဖိတ်ခေါ်ပဲရောက်လာမှာလေ။သူတိုက်ခိုက်လာလို့ရှင်ပြိုင်လာတဲ့ခါကျရင်လည်းအနိုင်ယူရမှာငါတို့ရဲ့တာဝန်အဲ့ဒါကြောင့်မလို့ဘယ်ရှင်ပြိုင်မှုမှမဆိုငါတို့ဘက်ကပေါ့ဆာလို့လုံးဝမဖြစ်ဘူးခဲခဲငါတို့မြန်ရခီးဆက်ကြမှာပါဟုတ်ကဲ့ပါဆရာတော်ရဲမှာတော်တူးတဲ့အတန်လို့လို့လေလိုက်ခတ်တန်လို့လို့အတန်တကူတော့တူတူဆန်ဆန်ကြားနေရတယ်ဆရာကြီးဟုတ်တယ်ဆရာဆရာနာကိုချင်းခက်လာတဲ့လီလိုင်းကတန်အောင်လန်းဆရာရက်ခါတော့မဖြစ်နိုင်ဘူးပုပ်ကူတူဦးဟာဆရာနဲ့စကားပြောချင်လို့ရောက်လာတဲ့လိုင်းကတန်ပဲထင်တယ်ဘာဖြစ်ကွာမင်းတို့တော့ဒီထဲမှာနေခဲ့ပြီးတော့စီးချတာတော့အနေတစ်ခုနဲ့ကြုံလာတယ်စီးချပါစီး
จ้าก็วิ่งเว้นอยู่บ้านเสียเลยฉันเอาดอกข้าไปได้ลุงหูสวยวิ่งลาลุยาบ้านเสียเลยสิชาทาลุวิ่งเว้นเอาหน้ามาเสียเลยปัญญาลีซาบาเพราะว่าทีเนี่ยดีดาไม่รู้ทีเนี่ยเข้าไปเลยเจ้าหน้าเมย์พ่อของเรามาเอี้ยเราดีโดเรียมุสโซไรซีรีมานี่ไปเลยทำไมจกูไหนเนี่ยย้อนเสียเดียวยาวแล้วเหรอเจ้ากูมองทูไล่ลูกที่ไปยังไงตัวพาลูกลูกเล่าว่าอะไรพี่รู้พ่อพาพี่ลูกดีเนี่ยเอายังไงเจ้าไอ้ที่เจ้าเบี้ยวจริงลูกเสียเลยเนี่ยละด้วยท่าเสียเลยไม่ลากันเจ้ากูเอลังคูด้าอยากขับผู้เลยยังอ่ะมุสโซรังซีรีมานี่ร้องอะไรอับูไลน์คูอยากขับผู้เลยอับูไลน์ดูเขาขันซากี้กูเสียเลยล่ะจีนฮะไอ้ไอ้ไลน์ผิดแต่ด้วยกองทัพล่ะจีนลูกจุกยงจีอยู่ซะว่ะเลยพ่ออ่ะใส่กองทัพลงกองชื่อได้ดูสู่เราจนเราคำมั่นลงยาว่ะเลยพี่เราจนเรารู้กูยิ้มได้ดูสู่เราเลยจนเราตีว่ะเลยพ่อเย่ขัดเขยดีอารมณ์เลยจนเรากูยิ้มพิชิตไปว่ะไหมไอ้ที่มอสูรันซีรีมาชื่อเนี่ยเสียเหี้ยจังเลยผิดปกติจนเราเชื่อไปว่ะทีเนี่ยด้วยมันเนี่ยจะได้รู้ดีฮะสบายเจ้าต้อนไล่เชิงส่วนเจ้ากูปู่จะไปตามจับเลยเจ้ากันเลยตัวเจ้าส่วนทำยังเปลี่ยนเลยกูยิ่งสงสัยไปบ้างเลยแต่นี่เนาะลูกเส้นเดียวยาวเลยตัวมีเนี่ยลูกของมึงมาเจ้าตีเลยเอ้ตัวที่โดนเรามาเจ็บเส้นคู่เจ็บปีเอาไม่เอาลูกผู้ลากเลยถ้าเจ้ากันเล็กขนาดละพูดในเรื่องนี้เอาตัวไปซ้ายอยู่วิมองทุเลด่าสุดอ่ะไอ้ที่เสียไปเนี่ยเป็นเราที่ส่วนนี้ลูกเลยตัวยูยูเอาหลังเสียมือผู้พี่ว่าไอ้หนุ่มจะบอกว่าสั่งเอาหลังเสียมือตัวเดียมาเอาสิเงี้ยมานี่ป้องเตียนชีข้าไม่รู้มิวถ้าจังตัวแต่จังสวยสั่นในเนี่ยเจนเสียมิวกูดีโดเรามาลาเจนเลยนะบ่เบียตัวบ่เลยอ๋อมีได้ดีเลยปีเมียวีซาท่านเนี่ยเขาไปอยู่อ่ะตอนไล่มอสโซกองเลี้ยวจังเนี่ยหมอต้วนไปปีเดียวตู้ใครหนาวลุกไปเนี่ยดีเซลยี่เดชูเรื่องงานเนี่ยลุกนี่เลยจังเนี่ยจี้ตุยเมื่อดีเซลต้องมาเราต้องเลยใช่ไหมทีนี้อ่ะลาบินี่ยากเนาะเจอที่ส่งร้านเนี่ยมีหรือไม่จังเนี่ยหมอต้วนไหมไอ้ที่เชียงใหญ่เนี่ยจ่อเป็นมาปอสละไม่พิกุพิลามีกว่าต้องเลยใช่ไหมต้องว่าတော်အီမီကိုမိခိုးရေလောက်ကင်စားတော့နေတော့အကျွန်ုပ်တို့လိုမုတ်ဆိုးတွေအပေါ်မှာကုညီစောင့်ရှောက်ပြီးတော်မူပါတော့တောကြီးအရှင်ဖိုးအောင်လည်းခင်ဗျာကျွန်ုပ်တို့ဘက်မှပူဇော်ပသမှုကိုကြည်ပြူစွာလက်ခံပြီးတော်မူပါကျွန်ုပ်တို့ဘက်ကလည်းအစဉ်လာမပြတ်ရိုးရာနှက်ကဲ့သို့ပူဇော်ပသပါတယ်ဖိုးအောင်လည်းခင်ဗျာတော်တွင်မှာဝမ်းစာရှာဖေးမခါရအောင်ကုညီစောင့်ရှောက်ပေးပါတော့ဖိုးအောင်လည်းခင်ဗျာဖူအောင်လံပုဂ္ဂိုလ်သူပုဂ္ဂိုလ်မြတ်သူတော်စင်တပတ်အားယခုလိုပူဇော်ပသရခြင်းအကျိုးအားတိတာစွာမှာစားပါတယ်ကျွန်ုပ်တို့ယနေ့ရှာမီဟင်းစားလိုသလောက်ရမယ်ဆိုပါကဖူအောင်လံထိတမကပူရစ်ပူဇော်ပသပါမယ်ကုညီညာမှိုင်းလို့မှာစားတော်မူပါဖူအောင်လံThank you.
ซุยซุยจ้าให้ได้มั้ยโหเจ้าတို့บ่อาม้าเนี่ยลงมิโหอ่อนน่ะเจ้าတို့จ้าเนี่ยฉုတ်ไล่น่ะเลยดิเจ้าတို့ดีดอเนี่ยมาแม้เล็กขึ้นน่ะจ้าไปเปียดาพ้อน่ะหลุดตามบ่หลอกดีดอเนี่ยอ้าวเปียวก็ตู่วินน่ะล่ะไปผิดเลยมั้ยเจ้าတို့ดิแม้ไม่ไล่ดอกเปียเปลี่ยนจ้ายาวอ่อนน่ะซุย တော့ချောက်တာမဟုတ်ပါဘူးဒီတော့ကြီးကမချောက်ပါဘူးဒီတော့ကြီးကိုအုတ်ချုပ်ကြီးဆိုးမဲ့ဘယင်ရောက်လာတာမင်းတို့တွေမမြင်ဘူးရင်တေးသေးချာချာကြည့်တာဟာဒီတော့ကြီးတစ်ခုလုံးကိုအုတ်ချုပ်ကြီးဆိုးမဲ့ဘယင်ကငါပဲခင်ဗျာခင်ဗျာဘာလာပြောနေတာ ဒီနေ့တဝိုက်မှာအပိုင်စားရတာလေဖိုးအောင်လံတယောက်ထဲတာကျုပ်တို့အားလုံးရဲ့ပူဇော်ရအားထားရယုံကြည်ရမယ်ခင်ဗျဘယ်လောက်စွမ်းလို့ဖိုးအောင်လံကိုအန်တွေ့ရင်ခင်ဗျအသေးဆိုးနဲ့ဘွာကူမလှဖြစ်သွားလိမ့်မယ်နော်ဖိုးအောင်လံတာမန်ပုတ်ကုန်မဟုတ်ဘူးဗျာအေးငါဘယ်လောက်စွမ်းနေဆိုတာမင်းတို့မကြခဲ့အချိန်မှသိရတယ်နော် မင်းတို့အထင်ကြီးလေးစားပါတယ်ဆိုတော့အဲ့ဒီဖိုးအောင်လန်ဆိုတဲ့ပုံကူမျိုးကိုမဆိုထားနဲ့ကဝေချုပ်လို့ပုံကူမျိုးကတော့ငါလိုဆရာကစင့်ခေါ်လို့ရတယ်ငါဘယ်လောက်ထိအစွမ်းနေဘယ်လောက်ထိအရေးချင်းရှိတယ်ဆိုတာမင်းတို့မကြခင်အချိန်မှာသိရမြင်ရလိမ့်မယ်နော်သိရမြင်ရလိမ့်မယ် ကျုပ်လိုက်ကြည့်အောင်ဗျာတော်ရောဟိုးအောင်လန်ဟိုးအောင်လန်ကျုပ်ဘယ်သူလဲဒီနေရာကိုဘာကြောင့်ရောက်လာတာလဲဆိုတာခင်ဗျာသိကြထွက်လာခင်ဗျာထွက်လာခဲ့လိုက်စမ်းပါဗျဟိုးအောင်လန် ခင်ဗျာကျုပ်ကိုခလေးကစားစလို့လာလုံမနေနဲ့နော်ကျုပ်ဘလောက်တိစွမ်းနေဆိုတာခင်ဗျာသိချင်ရင်ထွက်လာခဲ့လိုက်ထွက်လာခဲ့လိုက်စမ်းပါဗျအခုထွက်လာစမ်းဗျဟင်းတီမအောင်လန်းဆရာတင်ဒီနေရာကိုကောင်းသောစိတ်နဲ့ရောက်လာတာမဟုတ်ဘူးဆိုတာဘယ်သူမှမဲစရာမလိုဘူးတင့်လူလူမျိုး แกผู้อ่อนล่ะติ๋ยเยเยชิ้นโหตี้หลุจုတ်ดีเนียวเยเยตี้ๆเฉฉะผู้ยောက်ลาแกล่ะฮะติ๋ยโหจုတ်ปี้แกได้อขွင့်เยยะเลยกုံซုံးตัวไปยักขะบากองแลสรแล้วติ๋ยตี้ตัวไปเนาะติ๋ยตี้ตัวไปแกผู้อ่อนล่ะ ဒီနေ့ကနေစပြီးတော့ဒီတော့ဒီနေရာကိုငါပိုင်ဆိုင်သွားပြီငါပိုင်ဆိုင်သွားပြီဒီနေရာဆိုရင်တင့်ကိုအပူဇော်ခံနေရမှာမထားနိုင်တော့မထားနိုင်တော့ဘူးရုပ်ကစိုးအဆင်းလောင်းတဲ့ဒီတော့ရဲ့တနေရာမှာတင်တင့်တော်သလိုနေပြီတော့နေပြီတော့ဟွန်းအဲ့လောက်ဆိုရင်ကျွန်တော်သဘောပေါက်ပါ အခုလေအောင်လန်းဆရာရက်ခါကိုဆုံးမဖို့အတွက်ကျွန်တော်လာခဲ့တာပါအဖိုးလည်းကျွန်တော်တို့တတ်နိုင်ဆုံးကူညီပေးပါအဖိုးရဲ့မူလနေရာပြန်ရအောင်လို့ကျွန်တော်လုပ်ပေးပါမယ်လို့ခရီးပေးပါတယ်ဆရာလေးရဲ့စကားကိုကျုပ်ယုံကြည်အားကိုလေးစားပါတယ်ကျုပ်ဘက်ကလည်းတတ်နိုင်သမျှပြန်လို့ကူညီပါ
Najo, mesti ni awak yang ni suka ngati. Ngasih aku cacing lada. Ha, jangan mahu tuan kahang lekau lima lah. Hebat. Orang lain siapa yang ujuk ka, cukup kain si lumi yang lu. Siapa ni orang yang dah kura, si mana sedih, pihbi dah. Aku siapa ni kunjung bujau lah. Siapa ni lakukan siapa ni ane, cukup dia cawan mau, pihto mah pihba le. Dan ane siapa ni, ibu wa cukup ti ni le sura, rumah apa le? Ti ni le jom ah, lulu le budo pada bi aku jen kah ni ane, u orang lain sura lo jauh mau. Tak jauh dah boleh. Tolai mau sorry aku ni pe ni le toba ini le, cukup tak ti dah boh. Cukup le tolai mau sorry apa? Cukup le apa Liza agan lo, puja pada ke bukan? Ye kan cerita ni ye kuki ni, paham saya no bawa. Macam siapa, siapa lulai lu, bung biang ni le, tu orang lah pe ni bawa. Siali ni tu ya, nada jahat ni tu ya tu lupa. Angin piah piah, sangin biri, angin dah sura. Izbu dekoi mah, tu semua ni yang masiwa. Liza aku tadi siali angin dah bawa. Siali, tapi bahasa lama le. Di tujuh do sayang ni biri sura ya, cina nak kerja cina jam dulu. Biar dia sih lah, biar bibi sih lah. Lepas dia sih lah, saya selalu yang mereka. Siapa? Aku cakap ni bapa lembut juga lah dia. Cia lah, mau naik tempo lebih kahnya ni dulu. Mau naik apa sih? Dah wujud lama leh sih lah, mesti ada lor. Dari lalu mana ya lah, tahu kah demi ni? Sejauh cawu ya, kena ni ada siapa. Lama beliau beli dua, aku cinti bom lah dia lor. Amlu ame apa yang beli siapa? Anak saya dah sisi ni bawa. Di doa tu ni tu payah suruh, tu seni maya sakui. Ella jomlu tu ni matu ya macam, minu teri lalu pilu miao. Okey pasir. ตอนนี้กูยืดเองช่วยดูแม่ไล่มาได้กว่าเนี่ยทางเจ้าเสนาไปทีแรกนักคุยแต่คู่ว่ารอมีสักคนเสนาอะไรกว่าขนาดไหนกว่า
တာမန်လူတယောက်ကမတိဘဲနဲ့အဲ့လမ်းတိုင်းဆက်သွားမယ်ဆိုလို့ရှိရင်မီးလောင်ပြကြမှာတေးကြပဲဆရာရဲ့ဆရာဘုမမနွားရီတော်နေတလေးဆန်အောင်သွားလို့ရမှာတော့လူလဲသွားလို့ရပြီပေါ့ကွာခဲ့လားမွေးရမြိုက်ပဲဆရာရဲ့ဒါလူရုံးမွေတော့မဖြစ်နိုင်ဘူးတိုက်မွေပဲဖြစ်နေဆရာအဲ့မွေတွေကိုကြောက်ရှင်းလိုက်မယ်မင်းရှင်းရမလို့ပါကွာဒီမွေတွေကလက်ကြော်သူ့အောင်ရှင်းပါလေမဆိုးနိုင်စေဒီဆိုတော့ဒီနေရာပဲရက်ခဒီဝင်းကျင်မှာပဲရှိနေတယ်ဒီနယ်တဝိုက်မှာသူ့တပည့်တော်တော်များများရှိတယ်အခုချိန်นี่ထွက်မလာဘူးဆိုတာတခုခုကြံနေလို့ပဲဖြစ်ရမှာဆရာလေးသူ့နဲ့နေဆက်ဆုံးနေအောင်လည်းရောက်ခဲ့ပြီသူ့ရဲ့မာယာစက်တွေနဲ့လည်းကြုံပြီးပြီဆိုတော့သူမကြခင်မှာထွက်လာပါလိမ့်မယ်ဆရာလေးနဲ့ဦးရခါတို့ရှင်ပြိုင်တဲ့ပွဲမှာကျုပ်တို့ပြီးတဲ့အနေနဲ့ပဲနေပြရစီအဲ့ဒီလူကတော်တော်အညိုးကြီးတယ်ကျုပ်တို့ဝင်မပါပြရစီနဲ့ဟုတ်ပါတယ်ဆရာလေးဒီချိန်ဒီခါမှာဒီနေရာအထိလိုက်ဖို့ပြီးပြီကျုပ်တို့ကိုခွင့်ပြုပါဒီနေရာအထိရောက်အောင်ပို့ပြရတဲ့အတွက်ကျေးဇူးတင်ပါအောင်လန်းဆရာရက်ခခမ ्या ကိုကျုပ်တို့မမြင်ရပါနဲ့ခမ ्या ကျုပ်တို့မမြင်နေရပြီပေါ့ပြင်စင်ဆရာပညာရက်တွေနဲ့အခုချိန်ထိပတ်ချာလဲနေတုံးမဲ့လားဟမ်အောင်လန်းဆရာရက်ခခမရကျုပ်တို့၃ယောက်လုံးထွက်ပြေးมาဆိုလို့စီးချထားတယ်ဟုတ်လားကျုပ်တို့အဲ့လောက်ဒီတရေဘောမကြောက်ဘူးဗျအောင်လန်းဆရာရက်ခခမနာမည်ပါလားရက်ခပါနေတာအခုလိုမျိုးခိုးကြောက်ခိုးဝဲဝင်တိုက်တာတော့ခမမင်းမဆရာဆန်လုံးနေဗျအောင်လန်းဆရာရက်ခခမရကူချက်ချင်းထွက်ခဲ့တန်းအေးအဲ့လိုမှမထွက်လာဘူးဆိုရင်တော့ကျုပ်မတုံးနေတဲ့အင်းကိုထုတ်တုံးရလိမ့်မယ်နော်အာအထက်လန်းဆရာမင်းလေးသံတဲချင်နေပါလားကွာဟမ်လေးသံနေတဲချင်နေပါလားမင်းငါနဲ့မတွေ့သေးလို့ဒီစကားမျိုးတွေပြောနေတာလားဟမ်မင်းငယ်ငယ်ရွယ်ရွယ်နဲ့သေရောမသွားကျင်သေးဘူးဆိုရင်အခုချက်ချင်းပြန်လှည့်ဖို့အခွင့်ရေးမင်းကိုငါပေးလိုက်မယ်အေးမင်းတို့ကိုဒီအထိခေါ်လာတဲ့
โอ้ติสารบ้องนักเก่าแน่จอนะพ่อเอาแล้วมีนอนนักเก่าว่าหมอกเจ็บปีเมียจีเนี่ยเต็มปีอะไรกว่าฮึขมิ้นเอ็ปปิญญาเยสวนเนี่ยดีเนี่ยจะมาตามมันลุทธ์ตานี่เลยสุดแล้วจะตีไปเลยกูรู้มีกูกูเทียนจีนี่ละช่วงนี้เชี่ยสาบเนาะขมิ้นเอ็ปปิญญาเยดีอาลงจะสามเจ้าหน่วยอยู่ด้วยจะดีเนี่ยเอาอยากเขิด ไอ้ที่เป็นยาเรียไม่ยอมมาเชื่อเจ้าดีเนี่ยนี่จะพ่อมาไม่ขอฮ่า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 ฮ
ปัญญาเจ็ดไม่ใช่หรอกงับปัญญาเจ็ดไม่ใช่หรอกไม่ใช่หรอกเฮ้ยเอาแม่ตาเอาแม่ตาไม่ไม่เป็นรูปปัญญาเจ็ดที่ต้องไล่จ่าเลยไม่เป็นรูปปัญญาเจ็ดที่ต้องไล่จ่าเลยกว่าเฮ้ยถ้ากวีเจ้าเอ็มไม่ใช่เดียวเนาะกวีแต่เด็กเอ็มว่าเจ้ามาเท่าตรงนี้ไอ้เราไม่เท่าตรงเงี้ยมาขมย้ายปัญญาเจ็ดที่เจ้าเอ็มใช่ลูกข้าแม่เจ้าละเท่าเท่ไปเลยปะ ง่ายปีนี้ยัดดิส่งลงมาไหมง่ายปีนี้ยัดดิไม่หมดลู่อ่ะไหมฮ่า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 ไม่เป็นไรดีมาเอาเมียตางาสูเรกองว่าลีเต็นเอาเวซี่มาเปล่าเปล่าอีขันแม่กองกว่าอะไรง่ายเนี่ยน้องส่งตันได้ทำไหมไม่มาทำไรมาทำไร ข้าวมีดิเจ้าพ่อวีเดลเราขมยาไม่เช่าเฉียนอู้สวยขมยาเช่าเฉียนเดลเราเช่าวีเดลอ๋อเมียตาลาบีอ๋อเมียตาลาบีตัวมาดูสบูชาทุ่งเจ้าเขยียาวจ้าเลยเย่โอ้เลยยงเย่ สารนาอารีตุเยปารมีอตุระเกนานาปาวะสงกเวมงเชปราโลกากูนาเลเกวีอมาปโยงการีช่องชาสีมีมโนเสกอยู่ดีดีจีขันยาสังทา